ສະຫວັດດີທຸກຄົນ ຄັນແມ່ນ ຄົນ 50 ຊິໄດ້ບໍ່ນີ້ ຈັ່ງຊີ້ ເພາະນີ້ສົດຊື່ນສົດຫຍັງບໍ່ຊັ້ນດອກ. ພະຍາບານພາກິນກໍກິນວ່ານ້ອຍ ນີ້ກໍເປັນ ມັນບໍ່ເຫັນບໍ່ ເຂົາຖາມຫາເຈົ້ານີ້ ສະຫຼຸບເຂົາຊ່ອງຜູ້ໃດນີ້? ເປັນຊ່ອງພະຍາບານລະເນາະ. ເອີ ມາທຳງານທຳການຊ່ອຍດູ. ຊຸມນີ້ກໍເຮັດງານເຮັດການໃຫ້ຫຼາຍແລ້ວເດີ. ພະຍາບານບໍ່ວ່າງນີ້ກໍບອດໂນດເດີ ໄປເຮັດໃຫ້ເດີ. ບໍ່ໄດ້ຢູ່ໄດ້ເຊົາແລ້ວເດ້ວ່າຕິ. ບໍ່ໄດ້ເງິນດອກເວີຍເອີຍ. ມື້ນີ້ໄດ້ຮັບການບ້ານຂໍ້ບັກໃຫຍ່ຕອນບອດໂນດ ມື້ນີ້ຂ້ອຍໃຫ້ໂຈດຖິ້ມບຶ້ມໄປໃສ່ລາວ ລາວຕົກໃຈເບິດ. ພີ່ນ້ອງ ຄັນມັນບໍ່ເຖົ້າອີ່ຫຼີ ເຊົາກິນແລ້ວລະວາຍ ກໍຊິມາກິນບັກແຂ້ງແທນນີ້ລະຂະໜາດ. ເອົາ ຊົນແກ້ວຄ່ະ. ຊົນແກ້ວໜ່ອຍຄັບທ່ານແມ່ທັບ. ຊິໄປຢູ່ບໍ່? ຟັງທາງພຸ້ນແໝ. ຕິດຕໍ່ມາຢູ່ ບໍ່ກ້າໄປ. ໄປໂລດ. ຢ້ານໄປແລ້ວມັນອອກບໍ່ໄດ້. ຊີວິດເຮົາມັນບໍ່ໄດ້ສະຫງົບສຸກປານນັ້ນ. ໃສ່ເສື້ອເກາະຂຶ້ນຮ້ອງເພງເລີຍຕົວະ. ເຮັດຈັ່ງໃດຄັນເຮົາມັນ ຄອນເສີດດອກໄມ້ໃນປະເທດຈຸດໆ ຄືຄົນຊິເບິ່ງຫຼາຍເນາະ ເຂົາກໍຊິເກັບສັງກະສີຈົນເມື່ອຍເນາະ. ເອີເນາະ. ເກັບສັງກະສີ. ມັນຊິໄດ້ເກັບສັງກະສີ ຄືຊິໄດ້ເກັບສົບ. ເຊີໄພຣສ໌ມາກເດີນີ້ ນ້ອງບິກ ເຊີໄພຣສ໌ເອື້ອຍ. ເຊີໄພຣສ໌ໄໝ? ຜົມໄລ່ຢູ່ ຄົນເບິ່ງສາມສີ່ພັນ ມັນກໍໄດ້ຟ້າວລົງມາ. ຜົມບອກວ່າອະໄລ? ອອກມາດຽວນີ້ ອອກໄປເປັນໄລ່ເຮົາແໝ. ອອກມາດຽວນີ້ ມັນເອົາເງິນຫຼາຍ. ໂອ້ຍ ສູ ບໍ່ສົ່ງຂ່າວເດ້ ເຊີໄພຣສ໌ແຮງ. ແມ່ນຢູ່ນ້ອງ ຕົວຂ້ອຍມານ້ຳມັນລິດລະ 38 ບາດ ຂັບມາໄກວ່າຊັ້ນ. ລາວເປັນໂລໂກ້ບໍລິສັດ. 350 ບາດ จิ้มเลย ใครอยากได้จิ้มลิงก์เลย หรือว่ารับชมย้อนหลัง กำลังตัดสินใจอยู่ ຟັງຕາມໄປແລ້ວກະ ບາງຄົນຍັງບໍ່ວ່າ ຍັງບໍ່ວ່າໝາຍວ່າ ເອີ ບັກແຂ້ງ ຊາບັກແຂ້ງມັນຄືອະໄລ ຍັງບໍ່ເຂົ້າເຖິງ.